ଆପଣମାନଙ୍କର ବ୍ୟାଙ୍କ ଆକାଉଣ୍ଟରେ ଆଧାର ଲିଙ୍କ ଅଛି କି ନାହିଁ, ଡିବିଟି ଷ୍ଟାଟସ୍ କେମିତି ଜାନବେ? ଆଜିକାଲି ଆଧାର ହିସାବେ ସବୁ ଟଙ୍କା ଡିବିଟି ମାଧ୍ୟମରେ ଆସୁଛି। ଆପଣ ଜାନବାରଟା ବାଧ୍ୟତାମୂଳକ, ନି ହେଲେ କେନ୍ତାରେ ଜାନବେ ଯେ ମୋର୍ ଆକାଉଣ୍ଟରେ? ଜଣେ ଲୋକର ତିନିଟା ଚାରିଟା ବ୍ୟାଙ୍କ ଆକାଉଣ୍ଟ ରହୁଛି, ସେମାନେ କେନ୍ତାରେ ଜାନବେ କେନ୍ ଆକାଉଣ୍ଟ ଡିବିଟି ଲିଙ୍କ ଆକ୍ଟିଭ ଅଛେ ବୋଲି? ତ ଜାନବାର୍ ଲାଗି ଆପଣ ଗୁଗଲର କ୍ରୋମ୍କେ ଆସବେ, ଇନ ଲେଖବେ ଆଧାର ବ୍ୟାଙ୍କ ସିଡ଼ିଂ। ଲେଖଲା ପରେ ଦେଖୁନ୍, ଇନେ ୟୁଆଇଡିର ଅଫିସିଆଲ ୱେବସାଇଟ୍ ଆସିଯିବା। ଇନେ ଦେଖୁନ୍, ଇନ ଟଚ୍ କରବେ। ଟଚ୍ କଲା ପରେ ଇନ ଆପଣକେ ଇଟା ଦେଖୁନ୍, ଇନ ଆସିଲେ ଇନେ ଟଚ୍ କରବେ। ଟଚ୍ କଲା ପରେ ୟୁଆଇଡିଏଆଇର ଆଧାର ୱେବସାଇଟ୍ ତାର୍ ପୋର୍ଟାଲ ଖୋଲିଯିବା। ଇନେ ଲଗଇନ୍ ମାଗୁଛେ, ଇନେ ଲଗଇନ୍ ଦେବେ। ଆପଣଙ୍କର ଆଧାର ସହିତ ମୋବାଇଲ ନମ୍ବର ଲିଙ୍କ ଥିବାର ବାଧ୍ୟତା, ନି ହେଲେ ଆପଣ ଜାଣି ନି ପାରନ୍। ତ ଇନେ ଆପଣ ଆଧାର ନମ୍ବର, ଚାଲୁନ୍ ମୋର୍ ଆଧାର ନମ୍ବର ଦେଇ ଦେଇଛେ, ଦେଇ ଦେଇକିରି ଇନେ କ୍ୟାପଚା କୋଡ୍ ଅଛେ, ସେଟା ଭରି ଦେବେ। ଚାଲୁନ୍ ମୁଇଁ ଭରୁଛେ। ଦେଇ ସାରିଲା ପରେ ଇନେ ଆପଣ ଲଗଇନ୍ ୱିଥ୍ ଓଟିପି ଉପରେ ଟଚ୍ କରବେ। କଲା ପରେ ଆପଣ ରେଜିଷ୍ଟ୍ରେସନ ମୋବାଇଲ ଯେନ୍ ହେଇ ନମ୍ବର ଆଧାର ସହିତ ଅଛେ, ସେଠି ଗୁଟେ ଓଟିପି ଆସବା। ଚାଲୁନ୍, ମୋରଟା ଆସିଗଲା। ଦେଇ ସାରିଲା ପରେ ଆପଣ ଲଗଇନ୍ କରବେ। ଯେତେବେଲେ ଲଗଇନ୍ କରବେ ଆପଣ, ଆପଣଙ୍କର ଡ୍ୟାସବୋର୍ଡ ଆଧାର ସବୁ ଆଧାର ସାଇଟ୍ର ଖୋଲିଯିବା ପୋର୍ଟାଲଟା। ଆପଣ ଇନେ ଦେଖୁନ୍, ବ୍ୟାଙ୍କିଂ ସିଡ଼ିଂ ଷ୍ଟାଟସ୍ ଉପରେ କ୍ଲିକ୍ କରବେ। ଚାଲୁନ୍ ଦେଖୁନ୍, ମୁଇଁ ଦେଖେଇ ଦଉଛେ। ଇ ଉପରେ ଆପଣ କ୍ଲିକ୍ କରବେ। କ୍ଲିକ୍ କଲା ପରେ ଆପଣଙ୍କର କେନ୍ କେନ୍ ବ୍ୟାଙ୍କ ତେ ଆପଣ ଆଧାର ଲିଙ୍କ ଅଛେ, ସବୁ ଜଣା ପଡ଼ିଯିବା। କେନ୍ ବ୍ୟାଙ୍କରେ ଆପଣଙ୍କ ସରକାରୀ ଯୋଜନା, ଯେତେ ସରକାର ଦ୍ୱାରା କାମ କରିଛନ୍, ସବୁ ପଇସା ଆପଣଙ୍କ ବ୍ୟାଙ୍କକେ ଆସୁଛେ, ସବୁ କେନ୍ ବ୍ୟାଙ୍କ ଆକ୍ଟିଭ ଅଛେ କି ନି, କି ଡିଆକ୍ଟିଭ ହେଇଯାଇଛେ, କେନ୍ ବ୍ୟାଙ୍କ ପଡ଼ିଛେ, କେତେ ତାରିଖରେ ଲିଙ୍କ ହେଇଛେ, ସବୁ ଜଣା ପଡ଼ବା। ଆମର୍ ଭିଡ଼ିଓଟା ଆପଣ ଯଦି ଭଲ୍ ଲାଗୁଥାଏ, ଯଦି ବି ଆମର୍ ମତାମତ ଦେଇପାରବେ ଆମର କମେଣ୍ଟ ସେକ୍ସନରେ, ଆମର ଭିଡ଼ିଓକେ ଲାଇକ୍, କମେଣ୍ଟ, ସେୟାର କରବେ। ଧନ୍ୟବାଦ।